ດຽວຜັດໄຂ່ໃສ່ແຕງເດີ ໃສ່ຄຽງກ່ອນ ຈວດ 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 ແຕ່ວ່າໄໝ້ເດີ ໄໝ້ເລີ່ມໄໝ້ແລ້ວ ເລີ່ມໄໝ້ແລ້ວ ດຽວພິກຈະໃບເອົາແຕງລົງກ່ອນ ພິກຈະເລີ່ມໄໝ້ແລ້ວ ຜັດໄປເລື້ອຍໆ ໂອ້ຍ ຮ້ອນ ຊອດລົງໄປ. ເອົາລົດດີຈັກໜ່ອຍ ເອົາຜັດໄປເລື້ອຍໆກ່ອນ ເອີຍ ມັນພິກໄໝ້ຊະນີ້ ພິກໄໝ້ ພິກໄໝ້ ຜັດໄຂ່ໃສ່ແຕງ ຜົງຊູລົດກ່ອນ ຜົງຊູລົດລົງໄປ. ເອີຍ ຮ້ອນແທ້ລະພີ່ນ້ອງເອີຍ ຝົນຕົກແລ້ວກໍຍັງຮ້ອນເຊີຍຢູ່ ແລ້ວຊິເອົາຂໍນ້ຳຢໍຈັກໜ້ອຍ ເພື່ອແຕງສຸກ ຈວດ ໂອ້ ເອີ ພີມັນຮ້ອນເດີ. ເອົາອີກນິດໆ ເສຍໄຂ່ ໃສ່ໄຂ່ນຳ ເພື່ອໃສ່ໄຂ່ ເອີຍ ຈາມແລ້ວບັດນີ້ ຈັກໜ້ອຍຄ່ອຍໃສ່ໄຂ່ ເອີຍ ບ້າ ຄ່ອຍຈາມ ຈາມພິກແລ້ວ. ເອົາ ຍາຍຊິໃສ່ໄຂ່ເດີບັດນີ້ເດີ ໃສ່ໄຂ່ໄປສັກສາມລູກ ໄຂ່ສາມລູກ. ເອີ ມີຄົນ ໄຂ່ມັນສຸກເດ້ນີ້ ໄຂ່ສຸກມັນຊິແຂນ ແລ້ວຄ່ອຍໃສ່ຫອມຕົບທ້າຍ ຕົບທ້າຍຫອມ ໄຂ່ສຸກກ່ອນ ທັນໄດ້ສຸກດອກ ຄືຮ້ອນຄັກ. ເອີ ໄຂ່ສຸກມັນຊິແຂນ ອັນນີ້ມັນທັນໄດ້ແຂນດີ ມັນທັນໄດ້ສຸກດີ ຄັນສຸກແລ້ວມັນກໍແຂນຈະກໍຕົວະ. ຜັດໄຂ່ໃສ່ແຕງ ໃສ່ໃບຫອມ ສຸດທ້າຍຈະຕົບຫອມ. ຈາກນັ້ນໃສ່ນ້ຳຕານ ເອົານ້ຳຕານຈັກໜ້ອຍ. ມີບັດຈາມ ເອີ ອີ່ ໜ້າກິນແທ້ວະ ໄຂ່ໃສ່ແຕງ ໄດ້ ຂໍຊິມເບິ່ງກ່ອນເດີຈັກໜ່ອຍ ມັນຈືດມັນຈາງ. ແຊບແລ້ວ ອະລ່ອຍແລ້ວ ຫອມຕົບທ້າຍ ເຮັດແບບບ້ານນອກ ປົວະເລີຍ ຫວ່ານລົງໄປ ຫວ່ານລົງໄປແລ້ວ ແລ້ວ.